ཨ་ལུ་ཟླཝ་12་ལང་མི་དང་དེའི་ཡན་ཆད་ཀྱི་དོན་ལུ་དཀར་ཕྱེ་གི་ཐུགཔ་བསྐོལ་བྱིན་ཐངས། ཐུགཔ་བསྐོལ་ནི་འགོ་མ་བཙུགས་པའི་ཧེ་མ་ཁྱོད་རའི་ལགཔ་འདི་གླང་ལེབ་བཏབ་སྟེ་ལེགས་ཤོམ་སྦེ་འཁྱུ་བཅུག་དགོ། ཐུགཔ་འདི་བསྐོལ་ནི་གི་དོན་ལུ་ལ་ཕུག་དམརཔོ་ཆུང་ཀུ་ཅིག་ཀོ་པི་དྭངས་མ་ཅིག་ཧོན་སེར་དྭངས་མ་ཅིག་དང་སྒོགཔ་ཆུང་ཀུ་ཅིག་དགོ། འདི་ཚུ་ག་ར་ལེགས་ཤོམ་སྦེ་འཁྱུ་བཅུག་དགོ། དེ་ལས་འདི་ཚུ་རེ་རེ་བཞིན་དུ་གཏུབ་དགོ། ལ་ཕུག་དམརཔོ་ཀོ་པི་དྭངས་མ་ཧོན་སེར་དྭངས་མ་སྒོགཔ་གཏུབ་ཚར་མི་ཚོད་བསྲེ་ཚུ་པྲེ་ཤར་ཀུ་ཀར་ནང་བླུག་དགོ། དེ་ལས་ཆུ་བླུག་པའི་གི་སྐབས་ཚོད་བསྲེ་ཚུ་སྐབས་ཚུགསཔ་ཚུན་ཚོད་བླུག་དགོ། དེ་ལས་ལེགས་ཤོམ་སྦེ་མ་སོང་ཚུན་བཙོ་དགོ། ད་དེ་བཙོ་ནི་གི་དུས་ཚོད་རནམ་ལས་མེ་འདི་བསད་ཞིནམ་ལས་པྲེ་ཤར་ཀུ་ཀར་གྱི་ཁ་ཐུག་འདི་ཕྱེ་སྦེ་དཀྲུག་བལྟ་དགོ། དེ་ལས་དཀར་ཕྱེ་ཐུམ་ཆུང་ཀུ་གསུམ་བླུག་ཞིནམ་ལས་ཆུ་ཕོརཔ་ཕྱེད་ཀ་དེ་ཅིག་བླུག་སྦེ་འདི་ལེགས་ཤོམ་སྦེ་དཀྲུག་དགོ། འདི་པྲེ་ཤར་ཀུ་ཀར་ནང་བླུག་དགོ། མེ་འདི་ལོག་སྟེ་ཞིནམ་ལས་ལེགས་ཤོམ་སྦེ་དཀྲུག་དགོ། དེ་ལས་སྒོང་རྡོག་གཅིག་བླུག་ཞིནམ་ལས་ལེགས་ཤོམ་སྦེ་དཀྲུག་དགོ། བ་མར་ཐུམ་ཆུང་ཀུ་གང་བླུག། དེ་ལས་ཚྭ་བླུག་སྦེ་དཀྲུག་དགོ། ཁྱོད་ཀྱི་དཀར་ཕྱེ་ཐུགཔ་འདི་ཨ་ལུ་ལུ་བྱིན་ཆོག་ཆོག་སྦེ་བཟོ་ཚར་ཡོདཔ་ཨིན།